ဒါတော့ပါ ကျွန်တော်ရို့ Arakan Princess Media ကနေ 2025 ခုနှစ် နိုဝင်ဘာလ 1 ရက်နေ့ ညစာဘက် သတင်းအစီအစဉ်က ပြန်လို့ ကြိုဆိုပါရေ။ ဒေနိ ညစာဘက် သတင်းအစီအစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွဲ မယုစံရို့က တာဝန်ယူ တင်ဆက်ပီလို့ ဖို့စို့ ဖိတ်ပါရေ။ ဟုတ်ပါရေ မ မယုစံ။ ဒေနိ ညစာဘက်မှာ နားထောင်ကြရဖို့ ပြည်တွင်းသတင်းတွေက တခါ အာရက္ခဒေသတွင်း စစ်ကော်မရှင် လေကြောင်း လက်နက်ကြီး ပစ်ခတ်တိုက်ခိုက်မှုတွေကြောင့် 3 ရပ်တွင်း အချစ်သူငယ် အပါအဝင် အရပ်သားပြည်သူ 12 ယောက် သေဆုံးခပြီးကေ 31 ယောက် ထိခိုက်ဒဏ်ရာ ရခရီလို့ ULA ထောက်ပြန်ပါရေ။ တဆက်တည်းမှာ စစ်ကော်မရှင်က အာရက္ခပြည်သူရို့ကို အဓိက ပစ်မှတ်ထားရေ လေကြောင်းတိုက်ခိုက်မှုတွေကို အရှိန်မြှင့် လုပ်ဆောင်လာရေလို့ ULA ပြောဆိုပါရေ။ ကျောက်ဖြူမှာ ကိုယ်ဝန်ဆောင် အမျိုးသမီးတချို့ အပါအဝင် ဒေသခံ 20 ကျော်ကို စစ်ကော်မရှင် ဖမ်းဆီးလိုက်ရေ သတင်းတွေပါ။ မ မယုစံဘက်ကို ရောက်ရှိနေရေ ပြည်ပ သတင်းတွေကိုလည်း တခေါက်လောက် ပြောပြပေးပါမလား။ ဟုတ်ပါရေ ကို ထွန်းစံအောင်။ ပြည်ပ သတင်းတွေမှာလည်း ဧရာဝတီမှာ စကမ လေကြောင်း တိုက်ခိုက်လို့ အရပ်သား 24 ယောက်ထက်မနည်း သေဆုံးခပါရေ။ တ အောင်းပြည်မှာ အောက်တိုဘာလတွင်း စကမ ရဲ့ အကြမ်းဖက် လုပ်ရပ်တွေကြောင့် အချစ် 10 ယောက် အပါအဝင် ပြည်သူ 49 ယောက် သေဆုံးပြီးကေ 80 နီးပါး ဒဏ်ရာ ရခပါရေ။ ဗီယက်နမ် ရေကီးမှု သေဆုံးလို့ 28 ယောက်ထိ ဟိလာနီဝေ သတင်းတွေအပြင် အရန် အောက်ကစဲ သတင်းတွေကိုလည်း တင်ဆက်ပီလို့ဖို့ ဟိပါရေ။ အဂု ရောင်စို့ အနေနဲ့ ကိုယ့်ဘက်တော့ ဟိနီဝေ သတင်းတွေကို တခေါက်လောက် ပြောပြပေးပါမလား။ ဟုတ်ပါရေ မ မယုစံ။ အရင်ဆုံး တပုဒ် အနေနဲ့ အာရက္ခဒေသတွင်း စစ်ကော်မရှင် လေကြောင်း လက်နက်ကြီး ပစ်ခတ်တိုက်ခိုက်မှုတွေကြောင့် 3 ရပ်တွင်း အချစ်သူငယ် အပါအဝင် အရပ်သား 12 ယောက် သေဆုံးခပြီးကေ 31 ယောက် ဒဏ်ရာ ရခရီလို့ ULA ထောက်ပြန်ပါရေ။ အာရက္ခဒေသ မြို့နယ် ငါး မြို့နယ်တွင်း ဖက်ဆစ် အကြမ်းဖက် စစ်ကော်မရှင် လေကြောင်းနဲ့ လက်နက်ကြီး ပစ်ခတ်တိုက်ခိုက်မှုတွေကြောင့် 3 ရပ်တွင်း အချစ်သူငယ်ရို့ အပါအဝင် အပြစ်မဲ့ အရပ်သား ပြည်သူ 12 ယောက် သေဆုံးခပြီးကေ 31 ယောက် ဒဏ်ရာ ရခရီလို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က အေနိ နိုဝင်ဘာလ 1 ရက်နေ့မှာ ထောက်ပြန်ထားစွာ။ သေဆုံးသူရို့က တခါ ရသေ့တောင် မြို့နယ်က တ ယောက်၊ ကျောက်ဖြူ မြို့နယ်က ခြောက် ယောက်၊ ပုဏ္ဏားကျွန်း မြို့နယ်က လေး ယောက်နဲ့ ပေါက်တော မြို့နယ်က တ ယောက် ပါဝင်ရေလို့ ဆိုပါရေ။ ယင်းအပြင် ဒဏ်ရာ ရသူရို့မှာလည်း ကျောက်ဖြူ မြို့နယ်က 18 ယောက်၊ ပုဏ္ဏားကျွန်း မြို့နယ်က ကိုး ယောက်၊ ပေါက်တော မြို့နယ်က နှစ် ယောက်နဲ့ ရသေ့တောင် မြို့နယ်က နှစ် ယောက် ပါဝင်ပြီးကေ ယင်းထဲ ဒဏ်ရာ ပြင်းထန်သူ အများအပြား ပါရေလို့ သိရပါရေ။ လမ်း ဖက်ဆစ် အကြမ်းဖက် စစ်ကော်မရှင်စွာ အာရက္ခပြည်သူရို့ နီထိုင်ရာ မြို့ရွာရို့ကို လက်နက်ကြီး ဒရုန်းနဲ့ ပစ်ခတ်မှု၊ ဂျက်ဖိုက်တာနဲ့ ဗုံးကြဲတိုက်ခိုက်မှုတွေကို နေ့စဉ် ရက်ဆက် ပြုလုပ်လာနီစွာကြောင့် ပြည်သူရို့ အနေနဲ့ အရင်ကထက် ပိုလို့ စိတ်ရေး သတိ အထူး ဟိငိုက်ဖို့ကို ULA က အထူး သတိပေး တိုက်တွန်းထားလို့ ဟိနီပါရေ။ ဟုတ်ပါရေ။ တဆက်တည်းမှာပါ စစ်ကော်မရှင်စွာ အာရက္ခပြည်သူရို့ကို အဓိက ပစ်မှတ်ထားရေ လေကြောင်းတိုက်ခိုက်မှုတွေ အရှိန်မြှင့် လုပ်ဆောင်လာနီရေလို့ ULA ပြောဆိုလိုက်ရေ သတင်းပါ။ အကြမ်းဖက် ဖက်ဆစ် စစ်ကော်မရှင်စွာ အာရက္ခတပ်တော် တပ်ဖွဲ့ဝင်ရို့ ဟိရေ နေရာတွေ သာမက အာရက္ခပြည်သူလူထုရို့ကို အဓိက ပစ်မှတ်ထားရေ လေကြောင်းတိုက်ခိုက်မှုတွေကို အရှိန်မြှင့် လုပ်ဆောင်လာနီရေလို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA က အောက်တိုဘာလ 31 ရက်နေ့မှာ ထောက်ပြန် ပြောဆိုလိုက်ပါရေ။ ချင်းမြောက်ဒေသမှာ ပြုလုပ်နီရေ စစ်ကော်မရှင် ထိုးစစ်တွေစွာ အပစ်အခတ် ရပ်စဲမှု လုပ်ပြီးချေမှာ သူရို့၏ စစ်ဆင်ရေး နယ်မြေတချို့ ကျုံးလာစွာကို အခွင့်အရေး ယူပနာ အာရက္ခတပ်တော် တပ်ဖွဲ့ဝင်ရို့ ဟိရေ နေရာတွေ သာမက အာရက္ခပြည်သူလူထုရို့ကို အဓိက ပစ်မှတ်ထားရေ လေကြောင်းတိုက်ခိုက်မှုတွေကို စစ်ကော်မရှင်တပ်က အရှိန်မြှင့် လုပ်ဆောင်လာနီရေလို့ ထောက်ပြန်ချက်မှာ ဖော်ပြထားစွာ။ အကြမ်းဖက် စစ်ကော်မရှင်စွာ အောက်တိုဘာလ 30 ရက်နေ့ တရက်တည်းအတွင်းမှာပါ စစ်တွေ၊ ရသေ့တောင်၊ ပုဏ္ဏားကျွန်း၊ ပေါက်တောနဲ့ ကျောက်ဖြူ မြို့နယ်ရို့က အရပ်သား ပြည်သူလူထုရို့ ဟိရာကို လေကြောင်း၊ ရေကြောင်း၊ လက်နက်ကြီး၊ ဒရုန်းတွေနဲ့ သူရဲဘော် ကြိုးစား ဗုံးကြဲ တိုက်ခိုက်ခပါရေ။ ယင်းအပြင် အောက်တိုဘာလ 31 ရက်နေ့ မိုးခေါင် 11 နာရီ အချိန်မှာလည်း ဖက်ဆစ် အကြမ်းဖက် စစ်ရှုံး စစ်ကော်မရှင်တပ်က ပုဏ္ဏားကျွန်း မြို့နယ် ပန်းနီလာရွာကို လေကြောင်းက ဗုံးကြဲ တိုက်ခိုက်ခပါရေ။ စစ်ကော်မရှင် ယင်း ဗုံးကြဲ တိုက်ခိုက်မှုတွေကြောင့် အပြစ်မဲ့ အာရက္ခပြည်သူ 12 ယောက်မှာ အသက် သေဆုံးခရီပန် 31 ယောက်မှာလည်း ထိခိုက်ဒဏ်ရာ ရခပြီးကေ ယင်းထဲက တချို့မှာ ဒဏ်ရာ ပြင်းထန်ရေအတွက် စိုးရိမ်ရရေ အခြေအနေမှာ ဟိနီရေလို့ သိရပါရေ။ ချင်းမြောက်ဒေသ အပါအဝင် မြန်မာပြည် အနှံ့အပြားမှာ ကျုံးသုံးခရေ ပြည်သူနဲ့ မြို့ရွာ၊ စာသင်ကျောင်း၊ ဈေး၊ ဆေးရုံ၊ ဆေးခန်းနဲ့ ဘုန်းကြီးကျောင်း၊ လူနေအဆောက်အအုံတွေကို သူရဲဘော် ကြိုးစား နေ့စဉ် ရက်ဆက် ပစ်မှတ်ထား တိုက်ခိုက်ခရေ နည်းလမ်းတွေကိုလည်း အာရက္ခဒေသမှာ ကျုံး ဒေနိက စပြီးကေ ဖက်ဆစ် အကြမ်းဖက် စစ်ကော်မရှင်တပ်၏ လေကြောင်း၊ ရေကြောင်း၊ လက်နက်ကြီး၊ ဒရုန်း တိုက်ခိုက်မှု ရန်ကို အရင်ကထက် ပိုလို့ သတိထားကိုက်ဖို့နဲ့ နေ့ည အချိန်မရွေး စိတ်ရေး သတိ အပြည့်အဝ ဟိငိုက်ဖို့ကို ULA က အထူး ကျောက်ဖြူမှာ ကိုယ်ဝန်ဆောင် အမျိုးသမီးတချို့ အပါအဝင် ဒေသခံ 20 ကျော်ကို စစ်ကော်မရှင် ဖမ်းဆီးလိုက်ပါရေ။ အကြမ်းဖက် စစ်ကော်မရှင် ထိန်းချုပ်ထားရေ ကျောက်ဖြူမြို့မှာ အောက်တိုဘာလ 26 ရက်နေ့ ညက မြို့ထဲကနေ ကိုယ်ရို နေရပ်သို့ ပြန်ရေ ကိုယ်ဝန်ဆောင် အမျိုးသမီးတချို့ အပါအဝင် ဒေသခံ 20 ကျော်ကို ကင်းလှည့်နီရေ စစ်ကော်မရှင် စစ်ယာဉ် တစီးက ဖမ်းဆီး ခေါ်ဆောင်လာရေလို့ ဒေသခံတွေက ပြောပါရေ။ ပြီးခရေ တနင်္ဂနွေနေ့ ည 8 နာရီ အချိန်လောက်မှာ သူရို့က ပွဲစားအစီအစဉ်နန့် ဆက်လက်ရှိပနာ နေ့တိုင်းသော ပြန်ခိုင်းစွာ။ ယင်းအချိန်မှာ ပွဲစားဖြစ်သူက ပစ္စည်းတစ်ခု ကျန်ခဲ့လို့ ယူစရာရှိတယ် ဆိုပြီးကေ သူတို့ကို စက်ရုံတီမှာ ထားခဲ့ပါတယ်။ ယင်းအချိန်မှာ ကင်းလှည့်နီရေ စစ်ကော်မရှင် နေဗီတစ်စီးက ဖမ်းလာစွာ။ အားလုံးက ကိုယ်ဝန်သည်တစ်ချို့ အပါအဝင် အယောက် 20 လောက် ပါပါတယ်လို့ ဒေသခံတစ်ယောက်က ပြောဆိုထားစွာ။ ဖမ်းဆီးခံရရေ လူတိကတော့ခါ လူငယ်ပိုင်းနန့် လူလတ်ပိုင်း ရေတိဖြစ်ပြီးကေ နီစေ့လစေ့ ကိုယ်ဝန်ဆောင် အမျိုးသမီးတစ်ချို့လည်း ပါဝင်နီရေလို့ သိရပါရေ။ လက်ရှိ ဖမ်းဆီးထားရေ ယင်းဒေသခံတိကိုတော့ခါ မြို့မရဲစခန်းအချုပ်မှာ ချုပ်နှောင်ထားရေလို့ သိရပါရေ။ လက်ရှိ ယင်းဖမ်းဆီးခံရရေ ဒေသခံတိနန့် ပတ်သက်လို့ အသေးစိတ်ကိုတော့ခါ ကျွန်တော်ရို့ Arakan Princess Media က စုံစမ်းလို့ ဟန်နီပါရေ။ အကြမ်းဖက် စစ်ကော်မရှင်စွာ လတ်တလော သူရို့ ထိန်းချုပ်ထားသည့်ရေ အာရက္ခပြည်က ကျောက်ဖြူ၊ မာန်အောင်နန့် စစ်တွေမြို့မှာ သောင်းချီရေ အပြစ်မဲ့ အရပ်သားပြည်သူရို့ကို မြို့ပြင်ကို ထွက်ခွင့်မပီဘဲ မြို့တွင်းထဲမှာ လူသားဒိုင်းကာအဖြစ် အတင်းအဓမ္မ ဖမ်းဆီး ပိတ်လှောင်ထားစွာ ဖြစ်ပါရေ။ ဟုတ်ပါရေ ကိုထွန်းစံအောင်။ ပြင်ပသတင်းတိဖက်ကနေ ဧရာဝတီမှာ စကမ လီကုန်း တိုက်ခိုက်လို့ အရပ်သား 24 ယောက်ထက်မနည်း သေဆုံးခဲ့ပါရေ။ ဧရာဝတီတိုင်း လေးမျက်နှာမြို့နယ်နန့် ရေကယ်မြို့နယ်ရို့မှာ စစ်ကော်မရှင်တပ်က လီကုန်းကနေ ဗုံးကြဲလို့ အရပ်သား 24 ယောက်ထက်မနည်း သေဆုံးခဲ့ရေလို့ AYA PDF အမှတ် 29 ဗျူဟာ၊ ဧရာဝတီတိုင်း ပြည်သူ့ကာကွယ်ရေးအဖွဲ့ ပကဖ နန့် ပြည်သူ့လွတ်မြောက်ရေးတပ်ဖွဲ့ PLF ရို့က အောက်တိုဘာ 31 ရက်နေ့မှာ ပူးတွဲ ထုတ်ပြန်လိုက်ပါရေ။ ထုတ်ပြန်ချက်အတွက် စစ်ကော်မရှင်တပ်စွာ လေးမျက်နှာမြို့နယ်ထဲက စပရင်ရွာကို ကုန်ခဲ့ရေ အောက်တိုဘာ 23 ရက်နေ့မှာ ဂျက်ဖိုက်တာ သုံးစီးနန့် ပေါင် 500 ဗုံးသီး နှစ်လုံး၊ ပေါင် 150 ဗုံး သုံးလုံးနန့် လာရောက်တိုက်ခိုက်ခဲ့ရေအတွက် အရှေ့သူငယ်အပါအဝင် အရပ်သား 24 ယောက်ထက်မနည်း သေဆုံးစေရေ စစ်ရာဇဝတ်မှုတိကို ကျူးလွန်ခဲ့ရေလို့ ဖော်ပြထားပါရေ။ ယင်းပိုင် အကြမ်းဖက်တိုက်ခိုက်လို့ သေဆုံးလာရေ လူတိအထဲမှာ အသက် 18 နှစ်အောက် အရှေ့တိလည်း ပါဝင်ပြီးကေ နောက်ထပ် ပြည်သူလူထုတိ နေအိမ်နန့် ဘုန်းကြီးကျောင်း၊ စာသင်ကျောင်းတိလည်း ထိခိုက်ပျက်စီးလာရေလို့ ဆိုပါရေ။ ယင်းအတွက်ကော ပြည်သူတိအနေနန့် စစ်ကော်မရှင်တပ်၏ လီကုန်းရန် လက်နက်ကြီးရန်ကို သတိပြုကတ်ဖို့၊ ဟန်ပြရွေးကောက်ပွဲနန့် ငြိမ်းချမ်းရေး ဆွေးနွေးပွဲတိကိုလည်း နိုင်ငံရေးအသိ၊ တော်လှန်ရေးသတိနန့် လေ့လာစောင့်ကြည့်ကတ်ဖို့ကို တိုက်တွန်းထားပါရေ။ ယင်းအပြင် စစ်ကော်မရှင်တပ်၏ ဒေခုပိုင် အရပ်သားတိအပေါ် ပစ်မှတ်ထားပနာ စစ်ရာဇဝတ်မှုတိ ကျူးလွန်နီစွာကို တာဝန်ခံရဖို့အကြောင်းနန့် အပြင်းထန်ဆုံး လက်တုံ့ပြန်လောက်ဖို့အကြောင်းကိုလည်း ထုတ်ပြန်ချက်မှာ ထည့်သွင်းထားပါသေးရေ။ ဆက်လက်ပြီးကေ တအောင်းပြည်မှာ အောက်တိုဘာလအတွင်း စကမ၏ အကြမ်းဖက်လုပ်ရပ်တိကြောင့် အရှေ့ 10 ယောက်အပါအဝင် ပြည်သူ 49 ယောက် သေဆုံးပြီးကေ 80 နီးပါး ဒဏ်ရာရရှိခဲ့ပါရေ။ တအောင်းပြည်မှာ အောက်တိုဘာလ တစ်လအတွင်း စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် သံဃာတော်အပါအဝင် ပြည်သူလူထု 49 ယောက် သေဆုံးခဲ့ပြီးကေ 71 ယောက် ထိခိုက်ဒဏ်ရာရရှိခဲ့ရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က အီနေ့ အောက်တိုဘာ 1 ရက်နေ့မှာ ထုတ်ပြန်လိုက်ပါရေ။ ထုတ်ပြန်ချက်အတွက် TNLA ထိန်းချုပ်ထားရေ လူနေထူထပ်တဲ့ နေရာတိကို အောက်တိုဘာ 1 ရက်နေ့ကနေ 31 ရက်နေ့ထိ အကြမ်းဖက် စစ်ကော်မရှင်တပ်က လီကုန်းတိုက်ခိုက်စွာ ဒရုန်းနန့် ဗုံးကြဲတိုက်ခိုက်မှုတိကြောင့် သံဃာတော် နှစ်ပါး၊ အရှေ့ 10 ယောက်၊ အမျိုးသား 16 ယောက်နန့် အမျိုးသမီး 21 ယောက် သေဆုံးခဲ့ပြီးကေ နောက်ထပ် သံဃာတော် ခြောက်ပါး၊ အရှေ့ 26 ယောက်၊ အမျိုးသား 20 ယောက်၊ အမျိုးသမီး 29 ယောက်ရို့မှာလည်း ထိခိုက်ဒဏ်ရာရရှိခဲ့ပနာ လူနေအိမ် 175 လုံး၊ စာသင်ကျောင်း ငါးကျောင်း၊ ဘုန်းကြီးကျောင်း ခုနစ်ကျောင်း၊ ကျောင်းဆောင် ကိုးဆောင်၊ အဆောက်အဦး ခြောက်ခု၊ မွေးမြူရေးခန်း နှစ်ခန်း၊ ဆိုင်ခန်း ငါးခန်း၊ လက်ဖက်စက်ရုံ တစ်ရုံ၊ ဆိုင်ကယ် လေးစီးနန့် ကား ဆယ်စီး ထိခိုက်ပျက်စီးလာရေလို့ ဖော်ပြထားပါရေ။ အကြမ်းဖက် စစ်ကော်မရှင်တပ်၏ တိုက်ခိုက်မှုကြောင့် ကျောက်မဲမြို့မှာ သံဃာတော် နှစ်ပါး ထိမှန်ဒဏ်ရာရရှိခဲ့ပနာ နမ္မတူမြို့မှာလည်း အရှေ့အပါအဝင် လေးယောက် သေဆုံးပြီးကေ 12 ယောက် ဒဏ်ရာရရှိခဲ့စွာနန့်တတူ သီပေါမြို့နယ်မှာလည်း နှစ်ယောက်သေ သုံးယောက် ဒဏ်ရာရ၊ မန်းလုံမြို့နယ်မှာလည်း သံဃာတော် နှစ်ပါးအပါအဝင် 15 ယောက် သေဆုံးပြီးကေ ခုနစ်ယောက် ဒဏ်ရာရရှိခဲ့ရေအပြင် မန်းကုန်းမြို့နယ်မှာလည်း လေးယောက် သေဆုံးပြီးကေ လေးယောက် ဒဏ်ရာရရှိခဲ့ရေလို့ ဆိုပါရေ။ ယင်းအတူ နမ့်ဆန်မြို့နယ်မှာလည်း 13 ယောက် သေဆုံးပြီးကေ လေးယောက် ဒဏ်ရာရရှိခဲ့ပနာ မိုးကောင်းမြို့နယ်ကလည်း လေးယောက် သေဆုံးပနာ 15 ယောက် ဒဏ်ရာရရှိခဲ့စွာနန့်တတူ မိုးမိတ်မြို့နယ်မှာလည်း အရှေ့အပါအဝင် ခုနစ်ယောက် သေဆုံးခဲ့ပြီးကေ ကိုးယောက် ထိခိုက်ဒဏ်ရာရရှိခဲ့ရေလို့ ဆိုပါရေ။ ယင်းအပြင် အခုပိုင် စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် အရှေ့တိအပါအဝင် ဒေသခံအရပ်သားပြည်သူ 49 ယောက် သေဆုံးခဲ့ပြီးကေ 71 ယောက် ထိခိုက်ဒဏ်ရာရရှိခဲ့စွာနန့်တတူ လူနေအိမ်အပါအဝင် အဆောက်အအုံ စုစုပေါင်း 210 ခု ပျက်စီးခဲ့ပြီးကေ နောက်ထပ် ဆိုင်ကယ် လေးစီးနန့် ကား 10 စီးမှာလည်း ပျက်စီးလာရေလို့ သိရပါရေ။ အရတဘောအနေနန့် ဗီယက်နမ် အရေးကြီးမှု သေဆုံးလူ 28 ယောက်ထိ ရှိလာနီပါရေ။ ဗီယက်နမ် အရေးကြီးမှုမှာ သေဆုံးလူ 28 ယောက်ထိ ရှိလာနီဝေလို့ အောက်တိုဘာ 31 ရက်နေ့ ဆင်ဟွာသတင်းက အတည်ပြုပါရေ။ ဗီယက်နမ်နိုင်ငံ အလယ်ပိုင်းမှာ အောက်တိုဘာ 29 ရက်နေ့က မိုးအသည်းအပြင်း ရွာပနာ အရေးကြီးမှုဖြစ်လို့ သေဆုံးလူ 10 ယောက် ရှိခဲ့ပြီးကေ အောက်တိုဘာ 30 ရက်နေ့က ကနဦးသတင်း ထုတ်ပြန်ခဲ့ပြီး တစ်ရက်အကြာမှာ သေဆုံးလူအရေအတွက် 18 ယောက် တိုးလာစွာ ဖြစ်ပါရေ။ ရေကြီးမှုကြောင့် သေဆုံးလု 28 ယောက်အပြင် 34 ယောက် ဒဏ်ရာရဟိန်းခပီးကေ ခြောက်ယောက် ပျောက်ဆုံးနီတုန်း ဖြစ်တေလို့လေ့ သိရပါရေ။ ဗီယက်နမ်အလယ်ပိုင်း ဒါနင်းမြို့မှာ သက်ရောက်မှု အများဆုံးဖြစ်ပီးကေ မြို့တွင်းလူပေါင်း 225,000 လျှပ်စစ်ပြတ် မီးတောက်ပနာ် ဒုက္ခရောက်နီကေကြောင်း ဆိုပါရေ။ ယင်းအပြင် နောက်ဆက်တွဲ မြေပြိုမှုကြောင့် နိုင်ငံတဝန်း အဝေးပြေးလမ်းမ နေရာ 80 လောက်မှာ သွားလာလို့မရရေအတွက် လမ်းပိတ်ထားရကြောင်းလေ့ သိရပါရေ။ ဟုတ်ပါတယ် မမေစံ၊ အခုတစ်ခါမှာတော့ ကျွန်တော်တို့ အားကစားသတင်းနီဖက်ကို အလှည့်ပေးကပ်ပါမယ်။ ရီယယ်မက်ဒရစ်မှာ နှစ်ပေါင်းများစွာ စိတ်အေးချမ်းတယ်လို့ အမ်ဘာပေ ပြောဆိုလိုက်တဲ့ သတင်းပါ။ 2024-2025 ခုနှစ်အတွင်း ဂိုးသွင်းအများဆုံး ဥရောပ ရွှေဖိနပ်ဆုကို လက်ခံရယူခတဲ့ တိုက်စစ်မှူး အမ်ဘာပေက သူ့အနေနဲ့ ရီယယ်မက်ဒရစ်အသင်းမှာ နှစ်ပေါင်းများစွာ စိတ်အေးချမ်းတယ်လို့ ပြောကြားလိုက်ပါတယ်။ အမ်ဘာပေစွာ ပြီးခဲ့တဲ့ရာသီက ရီယယ်မက်ဒရစ်အသင်းနဲ့ ပွဲဦးထွက်ရာသီမှာ လာလီဂါဂိုး 31 ဂိုး သွင်းယူခတဲ့အတွက် ဥရောပ ရွှေဖိနပ်ဆုကို အောက်တိုဘာလ 31 ရက်နေ့က လက်ခံရယူခစွာပါ။ ရွှေဖိနပ်ဆုကို ရဟိန်းခလို့ ကျွန်တော် ဝမ်းသာပါတယ်။ ဒေဆုကို ပထမဆုံးအကြိမ် ရဟိန်းခစွာပါ။ တိုက်စစ်မှူးတစ်ယောက်အနေနဲ့ ကျွန်တော့်အတွက် အများကြီး အဓိပ္ပာယ် ဟိန်းပါတယ်။ ကျွန်တော့်အနေနဲ့ ရီယယ်မက်ဒရစ်မှာ ဆက်နီပီးကေ ဆုဖလားတိလေ့ အများကြီး ဆွတ်ခူးချင်ပါတယ်လို့ ဆုယူလို့ပြီးမှ အမ်ဘာပေက ပြောဆိုခစွာပါ။ ရွှေဖိနပ်ဆုကိုတော့ခ ဥရောပဘောလုံးလိဂ်ထဲက တစ်ရာသီတွင်း ဂိုးသွင်းအများဆုံးသူကို ပီးအပ်ချီးမြှင့်စွာ ဖြစ်ပီးကေ တိုက်စစ်မှူး အမ်ဘာပေစွာ ဂျိုကာရက်စ်၊ ဆာလာ၊ ဟာရီကိန်း၊ ဟာလန်၊ လီဝမ်ဒိုစကီ ရိုပ ကစားသမားတိကို ကျော်ပနာ် ယင်းဆုကို ထိုက်ထိုက်တန်တန် ဆွတ်ခူးရဟိန်းလစွာပါ။ အမ်ဘာပေ လက်ယင်းကစားနီတဲ့ ရီယယ်မက်ဒရစ်အသင်းစွာ ဒေရာသီ ပြိုင်ပွဲစုံ 13 ပွဲ ကစားထားစွာမှာ 12 ပွဲထိ နိုင်ပွဲရဟိန်းထားပါရေ။ ဆာလာပီးကေ ပေါင်ခံတရာကောင်း ဖရဲပေါင် ခြောက်ပတ် အနားယူရဖို့ ဟိန်းပါရေ။ ပရီးမီးယားလိဂ်ကလပ် လီဗာပူးအသင်းမှာ ကစားနီရေ ဘတ်ကစားသမား ဖရဲပေါင်စွာ သူ၏ပေါင်ခံတရာကောင်း ခြောက်ပတ် အနားယူရဖို့ ဟိန်းရေလို့ အောက်တိုဘာ 31 ရက်နေ့က ယာဟူးစပို့မှာ ဖော်ပြခပါရေ။ နယ်သာလန် ဘတ်ကစားသမား ဂျယ်ရမီ ဖရဲပေါင်စွာ ကုန်ခရေ အောက်တိုဘာ 23 ရက်နေ့က ဘရဲဖန်အသင်းကို 5 ဂိုး 1 ဂိုးနန့် အနိုင်ရဟိန်းခရေ ချန်ပီယံလိဂ်ပွဲစဉ်မှာ ပေါင်ခံတရာ ရဟိန်းခရေအတွက် ခြောက်ပတ် အနားယူရဖို့စွာ ဖြစ်ပါရေ။ အသက် 24 နှစ်အရွယ် ဖရဲပေါင်စွာ ပြီးခရေ ဩဂုတ်လကလေ့ ဘုန်းမောက်နန့် ကစားခရေ ပရီးမီးယားလိဂ်ပွဲစဉ်မှာ ဒဏ်ရာရဟိန်းခလို့ ရာသီအစပိုင်းက ပွဲစဉ်တိကို လွဲချော်ခရရေပိုင် လာဟိန်းမှာလေ့ ဒဏ်ရာကြောင့် ဒုတိယအကြိမ်မြောက် ပွဲစဉ်တိကို လွဲချော်ဖို့ ဟိန်းနီစွာပါ။ ကုန်ခရေ နွေရာသီအပြောင်းအရွေ့မှာ လီဗာကူဆန်အသင်းကနေ လီဗာပူးကို ရောက်ဟိန်းလာရေ နယ်သာလန် လက်ရွေးစင် ဖရဲပေါင်အနေနဲ့ လာဟိန်း လီဗာပူးအတွက် ပြိုင်ပွဲစုံ ကိုးပွဲမှာ တစ်ဂိုး သွင်းယူထားပါရေ။ 2026 ချန်ပီယံလိဂ် ဗိုလ်လုပွဲကို မနုၤနေ့က အိမ်ရှင်ဖြစ် လက်ခံကျင်းပဖို့ ဟိန်းနီပါရေ။ လာဖို့ 2026 ခုနှစ် ချန်ပီယံလိဂ် ဗိုလ်လုပွဲကို မနုၤနေ့မြို့က အိမ်ရှင်ဖြစ် လက်ခံကျင်းပလဖို့လို့ ဥရောပဘောလုံးအဖွဲ့ချုပ် UEFA က သောကြာနေ့မှာ အတည်ပြုခပါရေ။ ပြီးခရေ ဗိုလ်လုရာသီကလေ့ ချန်ပီယံလိဂ် ဗိုလ်လုပွဲကို မနုၤနေ့က အိမ်ရှင်ဖြစ် လက်ခံကျင်းပခပီးကေ ယင်းဗိုလ်လုပွဲမှာတော့ခ PSG အသင်းက ဗိုလ်စွဲခပါရေ။ ယင်းဗိုလ်လုပွဲကို ဂျာမနီနိုင်ငံ မနုၤနေ့မြို့၏ အလီယန့်စ် အရီနာကွင်းမှာ ကျင်းပခစွာ ဖြစ်ပီးကေ ပရိသတ်ဦးရေ စုစုပေါင်း 64,327 ယောက် ကြည့်ရှုအားပီးခပါရေ။ UEFA က ဒေရာသီ ချန်ပီယံလိဂ် ဗိုလ်လုပွဲကိုတော့ခ ဘူဒါပက်စ်၏ ပူစကာစ် အရီနာမှာ ကျင်းပလဖို့လို့ အတည်ပြုထားပနာ် 2027 ဗိုလ်လုပွဲကိုတော့ခ အက်တလက်တီကို မက်ဒရစ်အသင်း၏ အိမ်ကွင်းမှာ ကျင်းပလဖို့လို့ သိရပါရေ။ ဒေရာသီ ချန်ပီယံလိဂ် အုပ်စုပွဲစဉ် သုံးထိ ယှဉ်ပြိုင်ကစားထားလို့ ဟိန်းနီစွာမှာ လက်ယင်းချန်ပီယံ PSG၊ ဘိုင်ယန်မြူနစ်၊ အင်တာမီလန်၊ အာဆင်နယ်၊ ရီယယ်မက်ဒရစ်အသင်းရို့က နိုင်ပွဲအပြည့် ရယူထားပနာ် ဇယားထိပ်မှာ အသီးသီး ရိုက်တေလို့ ဟိန်းနီပါရေ။ ဟုတ်ပါရေ၊ ဒေနေ့အတွက် သတင်းတိကိုတော့ခ ကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပီးခကေ့စွာ ဖြစ်ပါရေ။ ကျွန်တော် အာရကန် ပရီဇက်မီဒီယာက ထုတ်လွှင့်နီရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 8 နာရီနန့် ညစာ 8 နာရီရို့မှာ တယ်လီဂရမ်ချန်နယ်အပြင် YouTube၊ Facebook၊ ဝက်ဘ်ဆိုက်ရို့မှာလေ့ ဝင်ရောက်ဖတ်ရှု နားထောင်နိုင်ပီးကေ အန်ဒရွိုက်ဖုန်းတိအတွက် အာရကန် ပရီဇက်မီဒီယာ၏ အပလီကေးရှင်းကို Google Play Store မှာ ဒေါင်းလုတ်လုပ်ပီးကေ နားထောင်နိုင်ပါရေ။ အာရက္ခပြည်သူပြည်သား ပေါင်း ဖီပီယာတိက ကောင်းကပ်ပီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းနန့် ပြည့်စုံနေကြပါနော်။ သာယာလှပရေ အာရက္ခ အဖနိုင်ငံတော်ကြီးကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ အာရကန် ပရီဇက်မီဒီယာ ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေး နားထောင်ပီးခကေ့အတွက်လေ့ ကျေးဇူးအများကြီးတင်ပါရေ။